መርሐበ ብኩም ሓይሳም መተቅብለትነ፣ ከፎ ህሌኩም? ለእግል ዮም ድሉይ ለህለ አክባር አዜ እግል ልትቀደም ቱ። ከክመ ልሙድ ሰልፍ ክሉ አርእስ አክባር። ርኢስ ኢሳያስ አፈወርቂ ማሌ ምሴት ምን መዲነት ባጽዕ ሙባሽር ለጠለቀት መቃበለት ወደ። ፎድ ዓዳት ወርያደት እት አዱሊስ ገብእ ለህለ ወራታት ሐፊር አሳር ረአ። ሓክም አቅሊም ጋሽ ባርካ እት አደቀቦት መዳፍዓት ክምክምት ለረከዘ ህድግ ወደ። እት ክጡጥ ጋዝ ኖርድ ስትሪም ለጀረ ህጁም ህድግ እግል ልግበእ እቱ ሕኩመት ሩስያ ትላኬት። ኒጀር ማሌ 26 አንፋር ዴሽ ክምሰል ቀተለው ትሻርሐ። እት ኒውዚላንድ አምዋጅ ወለውል ከሳይር ክምሰል አጅረ ተሐበረ። ምነ ርእስ አክባር እት ተፋሲል አክባር እግል ነቅብል። ርኢስ ኢሳያስ አፈወርቂ ማሌ ምሴት ምን መዲነት ባጽዕ እብ ቴሌቪዝዮን ኤርትርያ ወክርን ገቢል ሙባሽር ለትጠለቀት መቃበለት ወደ። እግል ለገንሕ ተቅሪር ምን ሓምድ አቡበከር። ርኢስ ኢሳያስ አፈወርቂ ማሌ ምሴ ምን መዲነት ባጽዕ እብ ተለፍዝዮን ኤሪትርያ ወክርን ገቢል ሙባሽር ለትጠለቀት ሙቃበለት ወደ። እትለ አወለይት ክፋል ሙቃበለት ርኢስ ኢሳያስ ለትቀደመቱ ሱኣል፣ ዔማት ወአሻካት ሰለሸፍ ወያኔ ወእትፋቅየት ብሪቶርያ ወለትበጸሐ ተጠውራት ወናይ ሙስተቅበል ተወጅሃቱ ለትከስስ ተ። ርኢስ ኢሳያስ እት በሊሱ፣ አግደ እለ ሐርብ እሊ እግል ሚ አትሐዘ እበ ልብል ሱኣል ቱ ለአንበተ። ክራን ወያኔ እት መደት ሰልጠቱ እት አቶብያ ደማር ዐቢ እንዴ አጅረ፣ ለትልህያሁ እክትምት ተ ለዐለት። ሰነት 2018 እት ፍንጌ ኤሪትርያ ወአቶብያ እበ ትበጸሐት እትፋቅየት ሰላም ወምስንዮት፣ እትላ መንጠቀት ሰእየት ሐዳስ ክልቅት ምንመ ዐለት እት ዋሽንግቶን ወሰብ ሽርከተ ላኪን መስኩበት ኢከልቀት። ምን ሐረስ እሊ ህዬ እተ ሐልፈ ሰለስ ሸፍ እሊ እግል ሐምረጎት ለትከለቀ ክምቱ ወደሐ። ለእብ ካጢእ ትልም ለገአ ትሉሉይ ሸፍ እት አዳም ለአጅረዩ ደማር ዐቢ ክምቱ ለሸርሐ ርኢስ ኢሳያስ፣ ክእኒ መስል ከሳይር እምበል መስኡልየት እግል ልሕለፍ ክም አለቡ ወመሳአለት እግል ተህሌ እቱ ክምሰል ወጅብ ወደሐ። ፈሸል ናይለ ሸፍ ሐቆ ለተአከደ እትፋቅየት ብሪቶርያ አርወሐት ሜርሐት ለአጃንዳ እግል አንገፎት፣ እብ ሰዐይ ሰዐይ ለመጸት ናይ ዋሽንግቶን ጨቅጥ ክም ዐለት ህዬ አፍሀመ። ኤሪትርያ እለ እትፋቅየት እለ እት ፍዕል ትተርጀም ገአት ምን ገብእ መሻክል ክም አለበ ለሸርሐ ርኢስ ኢሳያስ፣ አዜመ ለትረከበት ሰላም ወቅት እንዴ ነሳከ እግል አፍሸሎተ ለገብእ ትልህየ ክምሰል ሀለ እንዴ ሐበረ፣ ምን ሐረስ እሊ ህዬ ፈዓልየት ናይለ እትፋቅ መታበዐት ትርድት ክም ለአትሐዝየ ወደሐ። እንዴ ተለ እት ርኢስ ኢሳያስ ለትቀደመ ሱኣል፣ ስያሰት ወጠንየት መንገፎ አምሪከ ወምነ ለልትበገስ መሐምርጋይ ወመትአታታይ እግል እድንያይ ወመንጠቀት ተየልል እብ ለትወቀለት ደረጀት ተእሲር ወደ ለጸንሐት እት ገብእ፣ ሐቆ እሊ ኩሉ ደማር ወፈሸል፣ እትሊ ወክድ እሊ አምሪከ ስትትተ ህሌኮ ለትብለ ሐዳስ እት ድንየይት እስትራቲጅየት መንገፎ ሚ መስኢት እግል ትግበእ እለ ትቀድር? እብ ደረጀት ዓለም እብ ቃኑን ለልትቀየድ እድንያይ ንዛም ላጽሕ ናይ ጅግረ አርደት እግል ትትከለቅ ለህሌት መቅደረት ህዬ ሚ ትመስል? ተእሲረ ህዬ እት መንጠቀትና ወኤሪትርያ ሚ እግል ትግበእ ቀድር ለትብል ተ። ርኢስ ኢሳያስ አፈወርቂ እትሊ አስእለት እሊ እት ሀበዩ በሊስ፣ ለአግደ መሻክል እት አስል ወጠባይዕ ፍክር ክምቱ እት ወዴ፣ ለዐለ ኢናይከ አርዛቅ ሕዝየት ናይ ዐሚም መግሀፍ እንዴ ሸነከ፣ እብ ጅግረ ሰላም ወሙሳዋት እግል ነቢር መዳላይ ክምሰል ኢሀለ፣ እለ ሐዳስ ስያሰትመ ምን ገብእ እብ ገበይ ክጡጥ ትትቀረእ እት ህሌት፣ ለዐለ ፍክር ላኪን ክም ኢትበደለ ለለአሽር ጽበጥ ክምሰል ቡ፣ ለእብ ደረጀት ዓለም ለልትረኤ ምስዳራት ህዬ መትጃግረት ላቶም ቅዋት እንዴ ተሐደደው፣ እግለ ፈሽለ ለኦሮ እድንያይ ቅጡብ ናይ አሰሶት ጥሙሕ እንዴ አሳኔከ እግል ዐወቶት እንዲኮን አሳስያይ ተቅዪር እግል አምጽኦት ክም ኢኮን አፍሀመ። ለአማን እለ ዲብ እንተ እት ሙጅተመዕ ዐለም ለፈዛዐት እንዴ ትትወቀል መጽእ ሰበት ህሌት፣ ለእግል ልምጸእ ለቀድር ተቅዪር ምኖም እንዴ ኢገብእ፣ አግደ እሊ ለጋብህ ናይ ንዳል ምስንዮት አሰሶት ሌጠ ክምቱ ወደሐ። ሸዕብ ኤሪትርያ እብሊ ስያሳት እሊ እግል 80 ሰነት መስኩበት ክም ኢረክበ ምናተ፣ ለሰድዩ እንዴ ኢለአትቃምት እብ መዳፈዐት እግል ኩሉ መሻክል እንዴ ተዐደ እትለ አዜ ለህሌነ እተ ደረጀት ክምሰል በጽሐ ለሸርሐ ርኢስ ኢሳያስ፣ ሕኩመት ኤሪትርያ እት መደት እዳረት ትራምፕ አምሪከ እት መንጠቀትና ትተበዐ ለዐለት ስያሰት ካጥረት ክም ኢነፈዐ፣ ወእግል ተርተዐ ክምሰል ወጅብ ለሸርሕ ሙዘክረት ቅድምት ክምሰል ዐለት፣ ምናተ ለአረቱ ዐንደ ትቤ ሰበት ኢልትሐሰብ ለሔሰት ገበይ እብ ደረጀት መንጠቀት ሖድ ኒል፣ ቀር አፍሪቀ ወበሐር ቀያሕ አድሕድከ እንደ ትቀሪ ሰላምከ ወመሳልሕከ አከዶት ሌጠ ክምቱ፣ እሊ ህዬ ጅህድ ድቁብ ክም ጠልብ አፍሀመ። ሙቃበለት ርኢስ እስያስ አፍወርቂ እተ ትመጽእ ሳምን እግል ትተላሌ ቱ። መፈውድ ዓዳት ወርያደት ሰፊር ዘመደ ተክሌ፣ እብ መዓወነት ኤረትርይን ወኢጣልይን ምእምረት እተ ድሉይስ ገብእ ለህለ ወራታት ሐፊር አሳር ረአ። እተ እት ዮም 10 ፌብራይር ለወደያ ዝያረት ሰፊር ዘመደ፣ ለበርናመጅ እምበላ ቡታ አህምየት ተእሪክ እት አደቀቦት መቅደረት ኤረትርይን ሸባባትመ ዶር ክምሰል ቡ ዲብ ሻሬዕ፣ እግለ ልትሰርገል ለህለ ወራታት ወአስክ እለ ስጁል ለህለ ሐዲስ ዛህራት እግሉ ሐመደ። እግለ ወራት ለአትማቃርሖ ለህለው ምእምረት እተ ድዋራት እብ ዓመት እት መርከዝ ክልኤ ወስስ ህዬ እብ ፍንቱይ ገብእ ለህለ ወራታት ሐፊር፣ ክምሰልሁመ እብ ክሱስ ሐዲስ አሳር እግል ሰፊር ዘመደ ተክሌ ተውዲሕ ወደው እግሉ። እተ ወራት ሻርኮ ለህለው ኤረትርይን ምእምረት ቀደም እለ እብ ውላድ ኢጣልያ ምእምረት እት አስመራ እበ ተህየበዮም ናይ ሕፍዘት ወአትሳናይ ተእሂል እግለ እብ ለትፈናተ አስባብ ወድቅ ለጸንሐ አሳር እት አሳናይ እግል ልክደሞ እት ቅዱሮም ክምሰል ሀላ ሸርሐው። እት ሰነት 2011 ለአንበተ መሽሩዕ ሐፊር አዱሊስ እብ መዓውነት ኤረትርይን ወኢጣልይን ምእምረት ቱ ልትሰርገል ለህላ። ሓክም አቅሊም ጋሽ ባርካ ሰፊር መሕሙድ ዐሊ ሑሪ እት ዮም 7 ፌብራይር እት አደቀቦት መዳፍዐት ክምክምት እቱ ለረከዘ ህድግ ወደ። እተ ወካይል ሸዐብ፣ ሙዲሪን ወምዴርያት አቁርደት፣ መገሎ፣ ድጌ መንሱራ ወሰልዓ፣ ክምሰልሁመ እት ተድዋራት ለልትረከቦ ቃደት ዴሽ ለሻርከው እቱ ህድግ ሰፊር መሕሙድ፣ እተ ሐልፈ ሰኖታት እብ ውቅል መዓወነት ሸዐብ ወዴሽ ብዙሕ በራምጅ ዐማር ወመንገፎ ክምሰል ሰርገለ ዲብ ሸሬሕ፣ ክሎም አጅህዘት ሕኩመት ወጀብሀት እት አደቀቦቱ እግል ልክደሞ ትወሰ። መጥመጦርለ እት መትመዳድ መትነፍዖት አሳስያይ ክዳማት እግል ወሰዖት ልሰርገል ለህለ ወራታት ፈዛዐት ሙጅተማዕ እብ ዓመት ናይ ሸባባት ህዬ ፍንቱይ እግል ልትወቀል እንደ አትፋቀደ እዳሪን ወቃደት ዴሽ ተረት ዛይደት እግል ተህሌ እሎም ትላከ። እት ደንጎበ፣ ሰነት 2012 እት ኩሉ ድዋራት ለትረኤት ዛይደት መሻረከት ሸዐብ ዲብ ለሐምድ፣ ግረ እለ ለመሻረከት ሸዐብ እብ መትነዛም ድቁብ እግል ልትከደም ለአትፋቀደ። መሻርከት እብ ተረቶም፣ በራምጅ መዳፍዐት ክምክምት እግል ትትሰርገል ወመሻረከት ሸባባት ኩሉ ወራታት እግል ትትአከድ እብ መሰባል ክምሰል ከድሞ ዲብ ለአክዶ፣ ለልትሰተት በራምጅ ሕፍዝ ሰኒ እግል ልግበእ ዲቡ ትፋነው። ቀንሱል ደውለት ኤሪትርያ እት ጀደ አሰይድ ዐብዱረሕማን ዑስማን ወመስኡል ሽኡን ሸዐብ ወጃልየት አሰይድ መሐመድ ዐሊ መሐመድ ስዒድ፣ ምን ዮም 3 እስክ 10 ፌብራይር፣ እግል ኤሪትርይን ስካን ግብለተይ ስዑድያ እት ሓድር ቴለል ወጠን ወክዳማት ቀንስልየ ሰሚናር ሀበው። እተ ዲብ ከሚስ ሚሸት፣ ጃዛን፣ ኔቱማ ወአኔማስ ለገብአ ሰሚናር፣ ሙዋጥኒን መትነዛመው እንደ አተረደው ፈዛዐቶም እንደ ወቀለው ዶሮም እግል ለአዚዶ ለሰዴ ህድግመ ገብአ። መሻርከት ለተሄበዮም ክዳማት ሐቆ ለሐመደው፣ በራምጅ ወጠንያይ መዳፍዐት ወዐማር እግለ ደቀበት ዱልያም ክምቶም አከደው። እት ደንጎበ፣ አንፋር ጃልየት አኔማስ ቴኑመ 13,000 ርያል ስዑዲ እግለ ደቀበት በራምጅ መዳፍዐት ባርዐው። ሓይሳም መተቅብለትነ፣ አዜ ምን አክባር ቀበት ዐድ ዲብ አክባር ካርጅ እግል ንትዐዴ ቱ። እብ አሜሪካ ለልትመረሕ ሕልፍ ቅብለት አትላንቲክ ኔቶ፣ እት ወርሕ ሴፕተምበር ሰነት 2022፣ እት ክጡጥ ጋዝ ኖርድ ስትሪም ለጀህ ህጁም እበ ከስስ ለትረከበት ፍገሪት ህድግ እግል ልግበእ እተ ሕኩመት ሩስያ ትላኬት። እግለ እት ክልኦት ጋዝ ሩስያ ለጀረ ህጁም፣ ቅዋት በሐር አምሪካ እብ አዋምር ርኢስ ጆ ባይደን ክምሰል ጀረ እቱ ልትሸረሕ ለህላ። ምናተ አምሪካ እተ ጀረ ህጁም እዴ ክም አለባ ዲብ ሻሬዕ ልትሀየብ ለህለ ሸርሕ ናክረቱ ህሌት። ድወል ምውዳቅ ጸሓይ እብ ዓኒ እተ ክጡጥ ህጁም ክምሰል ወድየቱ ሕኩመት ሩስያ ትሸከ ዐለት። እብ ሰበብለ እት ዮም 26 ሴፕተምበር ድወል ለእትሓድ ናይ ኤውሮጳ እብ ዓመት ጀርመን ህዬ እብ ፍንቱይ ጋዝ ለወዝዕ ክጡጥ ለጀረ እንፍጃር እት ሙምተለካት መደረት ክምሰል ጀሬት ልትዘከር። ለእንፍጃር እግላ እት ፍንጌ ሩስያ ወድወል ምውዳቅ ጸሓይ ለዐለ ክላፍ ዝያድ ክምሰል ወሰዐዩ ተቃሪር ለአፍህሞ። እት ዮም 12 ፌብራይር እት ኒጀር እበ ጀረ ህጁም እርሃብ እብ ሕዱ 26 አንፋር ዴሽ ክምሰል ቀተለው፣ እግላ ሰብ መዝ አምን ናይለ ዐድ እንደ ዘክረየ ዔማተት አክባር ሸርሐ። እበ ምስል ማሊ ለለትሓድድ ግብለታይ ምውዳቅ ጸሓይ ኒጀር ለጀረ ህጁም፣ ብዝሓም ብዕዳም ምክራይም ድሊት ሰበት ይህሌት፣ ዕልብ ቅቱላም እግል ትዚድ ክምሰል ቀድር ህይ ወግም ህለ። እተ ጀረ ህጁም መስኡልየት ለጠረት ጀህት ምንመ ይህሌት፣ እት መንጠቀት ምውዳቅ ጸሓይ አፍሪቅያ ለልትሐረኮ ምስል ዳዕሽ ዕላቀት ለቦም እቦም በለት እርሃቢን ለጃሪ እግል ልግበእ ክምሰል ቀድር ህይ ወግም ልትሀየብ። እርሃብ እግል ጋብሆት እበ ለልብል መሰምስ እት ኒጀር ዴሽ ፋረት ለህሌት ፈረንሰ እግል ህጁም እብ ደቅብ ሳቀቱ ህሌት። ፈረንሰ አምኣት ዴሽ እተ ዐድ ፋረት ክምሰል ህሌት፣ ምናተ ለዴሽ ምስል አህደፉ ለልሳነን ዶር ክምሰል ኢአግደ ቱ ተቃሪር ለሸርሖ። እት ማሊ ዴሽ ፋረት ለህሌት ፈረንሰ፣ መለዐለት ፈረንሰ እብ አዋምር ሕኩመት ማሊ ክምሰል አንሰሐበት ሄማ ልትዘከር። ናይ አክር ከበር ኒውዚላንድ። እት ኒውዚላንድ ልትርኤ ለሀለ አምዋጅ ወለውል እት ሙምተለካት ወሓለት እጅትማዕየት እቅትሳድ ከሳይር አጅረ። እበ እት ቅብለታይ ክፋል ናይለ ዐድ ስዱፍት ለህሌት ብቆት ጠቢዐት፣ እት ክጡጥ ከህረበት ደማር ሰበት ጀረ፣ ዐስሮታት አላፍ አብያት ጽልመት ግልብብቱ ክምሰል ህሌት ሸርሐ። እምበል እሊ፣ እበ ብቆት ዮም 13 ፌብራይር፣ አምኣት ሰፈርያት ክምሰል ተሀነአ ወመዳርስ ብዙሕ ክዳማቱ ክምሰል አትካራመ ተአመረ። ሕኩመት ኒውዚላንድ እተ እበ ብቆት መደረት ለጀሬት እቱ ድዋራት ሓለት ብጽዓ ቅርርት ህሌት። እሊ ክእነ እት ህለ፣ ለአምዋጅ ወለውል ዝያድ ልትኬለም ሰበት ሀለ፣ እት ኩሉ መጃላት ለሳድፍ ከሳይር ዝያድ እግል ሊዚድ ክምሰል ቀድር ምኤምረት ሜትሮሎጂ ወግም ሀይባም ህለው። ሐይሳም ሙተቅብለትነ ለእግል ዮም ዱሉይ ለዐለ አክባር ቀድመቶም፣ ምን መርስ አክባር እብ ድግማን። ርኢስ ኢሳያስ አፈወርቂ ማለ ምሴ ምን መዲነት ባጽዕ ሙባሽር ለጠለቀት መቃበለት ወዳ። ሙፈውድ ዓዳት ወርያደት እተ ዱሊስ ገብእ ለህለ ወራታት ሐፊር አሳር ረአ። ሓክም አቅሊም ጋሽ ባርከ እት አደቀቦት መዳፍዐት ክምክምት ለረከዘ ህድግ ወዳ። እት ክጡጥ ጋዝ ኖርድ ስትሪም ለጀረ ህጁም ህድግ እግል ልግበእ እቱ ሕኩመት ሩስያ ትላኬት። እት ኒጀር ማሌ 26 አንፋር ዴሽ ክምሰል ቀተለው ትሸርሐ። እት ኒውዚላንድ አምዋጅ ወለውል ከሳይር ክምሰል አጅራ ተሐበረ። ከገድም ሐይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያም ለዐለ አክባር ዲብ ልታም ሀላ።